ไม่กี่ยาวมันจีนอะไรอย่างสุดพี่เราโง่ไม่หนีจ้าแน่นอนอันนี้เราต้องจีจ้าเนี่ยจ้าล่ะฟูรอลูเลยไม่ต้องมาละตัวยาวมาบอกว่าที่กินจานลูกเบี้ยพิมพ์เลยว่าไม่อะไรเฮ้ยใจเราไม่ต้องกูที่เอาปูจีนอะไรกันมางานอะไรกันล่ะไม่เป็นอย่างนี้มาอย่างนี้ต้องมีอะไรกันเอ้ยนี่อะไรแกนี่อะไรแต่ป้านี่กงเหนียวกงน้อยไหมมีอะไรต้องมาต้องคาเฟ่จีอะไรเอาไม่ต้องมีอะไรกันเฮ้ยเนี่ยงานอะไรไหมเฮ้ยเนี่ย
อ้ตัวหลุดอ่ะเบ้ก้าวมาเลยฮะปอกจอมหารัวนี่ดีโหจิเบ้ไอ้แต่อานาเสียไอ้แต่อูด้อมมาแหละแกด้อมมาละด้อมมาละมะม่าตะมีด้อมมามาเลยมะม่าโฉฉิดผิดตัวราวะกูตีห่าก็เลยด้อมมามาเลยดีเกษมาตะม่าราชินเลยย้ายบีส่งมาနိုင်มาเลยตะมีก็เลยค้านญาเสียค้านมาเนาะค้านยามเลยค้านยามอะกูหลุดๆเซมินมีอะเพียงขนาดตัวจริงเลยแกเนียนๆไล่ปุบไปละอ๋อดีเกษมาซ้อๆอ่ะเปียวบ่ไม่มาจิ้มแม้ย่ะบาเรลาๆๆมะม่าลามะม่าปริตัจจิเช่ปริตัจจิโร่เอวายองเฉยยัวเลโอจม้าเนตะยุสองไดเรคเตอร์กูตยาจ่อโรอาลงต้องลงวิดีโอสักกายักกูด้วยลายောက်เคราวาคุณน่ะจม้าเอตึกเฉยอะเรยัวปอกจอมมาเลไล่ปูไปโลยัวลูจี้อุกุ้งบ่เอไอ้ตาโอยောက်เคยาบาเรมะม่าถ้าไอ้ตาเวถ้าไอ้ตาဟုတ်တယ်တရားလုံးမှာဒီတလုံးမှရှိရဒီဝိုင်းအောင်ခြေရွာလေးမှာအဲ့အိမ်သာတလုံးရှိနေတာအယံအောင်ကုန်စီရပါပဲကျမနေခဲ့တဲ့ရွာလေးမှာဆိုအိမ်သာတလုံးမှမရှိဘူးရှင်ဒီဘာလုံးကကိစ္စရှင်တောဆောင်းဝင်အတန်ပေးပြီးတောထိုင်လိုက်တာပဲတကယ်ကြတော့ကျမတို့ရှင်းလိုက်တဲ့ကိစ္စတွေကမရှင်းဘူးရှင်အဲ့မစင်နေပေါ်မှာနားလာတဲ့ရင်ကောင်တွေကကျမတို့စားတဲ့အစားစားတွေပေါ်မှာလာနာရောယောဂပွဲလေးပါလာတာပေါ့ရှင်မငငငရောဆိုလေအခုလို့မလာဘူးရှင့်ဂျပိန်မာလေးဘာလို့ပိန်နေမအောင်လဲကျမမသိခဲ့ဘူးကျမတို့ရဲ့ဟိုဘက်ရွာမှာတော့အိမ်သားတွေရှိပါတယ်အဲ့ဒီအိမ်သားတွေကြတော့လေရေတွင်းရေကန်နေတဲ့နီးရာရဲ့ချောင်းဆက်ကန်းဆက်တွေမှာစောက်ထားတာရဲ့အကြောင်းအဲ့ဒီရွာမှာရှိရလူရဲ့ဝမ်းပြက်ဝမ်းချွတ်ရောက်တာဖြစ်ကြတော့တာပဲကျမတို့ရွာလည်းကူးလာတာပေါ့ရှင်ကျမကြီးအဖွဲကအချိန်ပြီးရောက်လာလို့ဘာမှတော့ကြီးကြီးကျယ်ကျယ်မဖြစ်ခဲ့ပါဘူးသူတို့ဖွဲ့တွေကလေကျမတို့ရွာမှာအိမ်သားတစ်လုံးမှမရှိတာအရန်ကုန်အောင်ဝသွားကြတာကျမကြီးဖွဲ့ရတဲ့ကောင်းကျိုးကြောင့်ရွာမှာရင်းလုံးအိမ်သားကိုစီနဲ့တတ်တတ်ရှင်းရှင်းတတ်တတ်ရရဖြစ်ပြီးတော့တရွာလုံးကကျန်ကျန်မာမာဆူဆူပြေပြေဖြစ်လာကြပါတယ်။အဲ့နောက်ပိုင်းကျမဆယ်ရက်အောင်တာနဲ့မြို့မှာတက်သူတိုင်နဲ့ကိုတီဟာကျော်နဲ့တွေ့လို့တယောက်ဆောင်လောက်ကလည်းရောက်လာတာပါ။အခုကျမနဲ့ကိုတီဟာကျော်တို့ကလုံသုံးလုံးပညာပေးဆက်ကလာရောက်ရိုက်ကွင်းနဲ့ဒီရွာလေးမှာဆံပြရင်းလုံးအိမ်သားလေးစောက်ခဲ့ဖို့စီစဉ်ထားပါတယ်။ရင်းလုံးအိမ်သားစောက်မယ်ဆိုရင်ရည်တွင်းနဲ့သာပင်90ခွာအိမ်သာစောက်ဖို့စိတ်ချရမှာအမြဲတန်ရှင်လက်ချင်းထားတို့များအိမ်သာရင်မနာမြချောင်းကံပီမစောက်ရည်ညချင်းမညာကင်းဝေးကြအိမ်သာတက်ပြီးတန်ရှင်ရည်စက်ပြာနဲ့ကွယ်လက်စေးမယ်စူပေါင်းပါဝင်ကူညီမယ်ရှင်လုံးအိမ်သာစောက်ကြမယ်အိမ်သာတစ်လုံးမှာလုံသုံးလုံးနဲ့ပြည့်စုံမိုးဆိုတာအဓိကလိုအပ်ပါတယ်ပထမလုံကရှင်လုံးရည်ရှင်လုံးမှာအမယောဂဝေးရှက်လုံကဒုတိယဒါအရေးကြီးတဲ့ဗျာတတိယလုံကအနတ်လုံအနတ်လုံမှာအသက်ရှူဝလုံးသုံးလုံးကိုစင်တီဗျူကျမ်းမာတမ်းမှုတို့ရှိရှုကဲအားလုံးပဲလိုက်ဆုပ်ကြရအောင်နော်ပထမလုံကရင်လုံရေးပထမလုံကရင်လုံရေးရှင်လုံပါမယောဂဝေးရှင်လုံပါမယောဂဝေးအရှက်လုံကဒုတိယအရှက်လုံကဒုတိယဒါကအရေးကြီးဗျာဒါကအရေးကြီးဗျာပထမလုံကအနတ်လုံပထမလုံကအနတ်လုံနတ်လုံမှသက်ရှူဝနတ်လုံမှသက်ရှူဝလုံသုံးလုံကိုအစဉ်တည်းပြုလုံသုံးလုံကိုအစဉ်တည်းပြုကျမ်းမာတမ်းမှုတို့ရှိရှုမာတမှုဒုရှိရှု
Education Channel